प्रिय प्रभु को लोक मैंने परमेश्वर आमार को अनुग्रह करंतु आज गोटे प्रसंग प्रभु को वाक्य अल्प समय आपण मान निकट मु रखा चाहे आपण मैंने गोटे वाक्य पढ़े मो सहित एवरी पुस्तक 10 अध्याय एवरी पुस्तक 10 अध्याय को आसतु 10 अध्याय शेष पद पढ़ंतु मात्र जो माने विनाश निमंते पश्चातपद हुअन्ति आम्भे माने सेमानक दलर लोक नहु किंतु जो माने आत्मार परित्राण निमंते विश्वास करन्ति आम्भे माने सेमानक दलर लोक अटु। आज प्रसंग कहीं मंडली परित्याग करने उचित आज प्रसंग है आम्भे माने कहीं मंडली परित्याग करने उचित आपण माने मन रे गोटे प्रश्न आसुथिबो मु कोन मंडली परित्याग करूछि कि नाई ना मु सब बेले सहभागितार अच्छी मोर दान देवाटा ठीक अच्छी मु सब बेले प्रार्थना आसुछि मु गीत गाउछि मु कौनसी सहभागितार मु आफेंड नाई मोर किछि असुविधा नाई एई प्रकार आमे भाबुथिबु मु एटा पढ़िला बेले गोटे वाक्य प्रभु मते दियंती आपण मान निकट मु रखिबा पय चाहूछि मे भी मिलूँ कि ना टी आपण मैंने वेट करेंगे जदि मिलू पार ना ताहले आपण मैंने मत साहाय्य करेंगे मिलगला आपण मैंने प्रथम करंती 10 अध्याय 12 पद पढ़ंतु एणु जे आपना को स्थिर बोली मने करे देखो जे आपना को स्थिर बोली मने करे नहीं कि मु स्थिर मु ठीक अच्छी मोर आत्मिक जीवन परी आउरी कहार मु ठीक अच्छे मु सबू सहभागितार अच्छे मु चर्च छाड़ला परी नाई परित्राण हराइबार चांस अच्छी कि नहीं अच्छी कि नहीं जड़े विश्वासी बैकस्लाइड हेबार संभावना मध्य अच्छी चर्च छाड़ीबार संभावना अच्छी परित्राण हराइबार संभावना अच्छी ज्येष्ठ अधिकार किए बिकी खाइला एसो कौन पाई कीटा पाई मुसरी डाल केंती लो एते आत्मिक थिलु तु आराधना कले आमे तळे पड़ी जाउथिलु केंती पळाइलु नाइ सिंदूर न लगा हेले भल लागला नाइ बोलला परी ए अल्प मुसरी डाली बेले बेले खाउ नांती हमर बागरा चर्च भात बळी दिबो बुझी बातन आमे कहूछु काहेकि बोले सिटी रहउछु तो जानुछु हेला आपण मान आसले जानबे ये डाली पाए बिचारा बिकी खाई देछि आ कोनडा बिकी खाइछि परित्राण अधिकार शांत रही मु आज आपण सतर्क करबा पय चाहे मंडली आमे काहे कि छाड़ीबा कथा नाही इडे लेखा जाउछि जे आपना को स्थिर बोली मने करे से जे परि पतित न हुए एथि निमंते से सावधान एथि पय सावधान हेबा एवरी पुस्तक को जीवा पुनर्बार 10 अध्याय 39 पद मु पढ़ुछि मात्र जो माने विनाश निमंते पश्चात पद हुअन्ति देखो मंडली आमे काहे कि छाड़ीबा कथा नाही कारण बाहर विनाश अछि एथि पाई मंडली काहे कि छाड़ीबा कथा नाही बाहर विनाश अछि सेति पाई आमे मंडली परित्याग करिबा कथा नुहे आपण मान देखिबे आम चर्च रे प्रभु को अनुग्रह रे आमे सब सहभागिता रहउछु आपण गाँ गली रे देखिबे मंडली सहभागिता सेमान पई बड़ नाही जो दिन प्रार्थना थिबो उठाणी घर जाइथिबे जो दिन उपवास प्रार्थना थिबो से माने बसाणी घर जाइथिबे बुझी पारछो कि नहीं जो दिन जदि रिवाइवल मीटिंग थिबो से माने बुड़ घर जाइथिबे बुड़ घर बोल बुझी होती तो बुझी हेबो एटा ओडिया कि नहीं आ एई ओडिया टिके टिके सुनले बोले सुनबार बोले बागरा आइले बढ़िया सुनी हबो हैला आउरी मु आशा करे जे मन यूट्यूब रे देखुछ से मान से बुझी पारछंती परमेश्वर मान को अनुग्रह करंतु जे सहभागिता लोक मान को पई खामख्याली हे गलानी परमेश्वर क्यों मान को नेबा आसुचंती ए बुड़ घरे उठाणी घरे थिबा लोक खोजी खोजी किना रुंडाई किना जाल रे बांध नेबा आसुचंती कि कोठी नेबा लोक आसुचंती ए मिखाएल
ए गाब्रिएल समस्त को जमा कर रे कुआड़ कुआड़ गले केते कहले बुझुना दया करी नेबा बोलला नाई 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 परमेश्वर सेमान को नेबा पाए आछंती जे माने मंडली उपासना रे लागि रही चंती जे माने मंडली रे रही तांको अपेक्षा रे अछंती सेमान को से नेबा पाए आछंती मु कहिबा पाए चाहे आमे केही मध्य छोड़ा दिबा नै जदि आज आमर मंडली प्रति सहभागिता प्रति आमान को जीवन ढिला अच्छी आगामी दिन मान ठीक हेबो कि नहीं जीशुଙ୍କ नाम ठीक हेबाटा हेबो अपव्य पुत्र को पचारबो बापा ठा दूर को गला परे तू यार गलु रे बाबू नाई नी तू एक नंबर रे गलु बापा बापा बोलु थिलु जीशु जीशु प्रार्थना प्रार्थना गीत गीत बोलते एबे केंती हैला किछि है नाही मुई टिके लेटी गले छिंडला हालेलुया मुई खाली टिके अनुताप करी बापा को घरे गले हेला बे आपण को किए कहूची कि मते किए कहूची कि मु कहबा पाई चाहे आमर दायित्व हैला परमेश्वर को निकट रे फेरी दिबा आज जदि आमे फेरी दिबु से आशीर्वाद करिबा पाई हमको परिष्कार करिबा पाई हमको आलंगिन करिबा पाई पुत्रत्वर अधिकार देबा पाई आज मध्ये से विश्वस्त और न्यायवान परमेश्वर परमेश्वर आमान को दया करंतु मंडली काहे की परित्याग करिबा कथा नुहे बाहरे विनाश अछि केरल रे जो समय जो बन्या हैला जो समय बन्या होची पत्थर गुडी को गड़ी आसुची पानी भरी होची टिके भारी देखबी बोली हेबो कि टिके भारी देखबी रे भल लाग बसे ऊपर टिके चाली देखबी पोरा जीसु चाली थिले कि नहीं बोलला बोलाई नहीं बो बुझी पारुचंती कि नहीं बुझे देखो ओडिया बुझले ठीक ठाक बुझबार हां ठीक ठाक बुझबार आजिकल लोक मार कहउचंती कि नहीं जीशुଙ୍କର शक्ति की शक्ति आमर शक्ति सब वर्ल्ड रे फेमस से मार कहबो पानी ऊपर चल देखो हाँ आजिकल बाबा मान को टिको आपण बहुत शक्तिशाली आज्ञा आमे जानी छु पानी ऊपर टिके चलंतु जो प्रकार लोहड़ी रे भसाई भसाई नेबो आमे देखला लोग कहि जाइयो बुझी बात चंती कि नहीं की शक्ति जीशुଙ୍କ परि परमेश्वर पृथ्वी रे के अछंती कि केही भी नांती आमे तांकु जानी छु एटा होती सौभाग्य ए जगह आमे कलर टेकी पारबु प्रेज द लॉर्ड ए जगह आमे मुंड टेकी पारबु देखंतु हमरो मां भौणी मान जे भूत छडाउचंती काई की नाही बोले से मान छडाउचंती बोलबाडा मु कहू जीशु को नाम से मान भी निर्भय रे जाई के न छडाई पारते काई की डेटॉल रे हाथ धोइतु के कौन पाई जीशुଙ୍କର नाम से शक्ति रही से शक्ति रही किछि दिन तले केंदार रे मैं भूत छड़ाइबा जाइथिली 1 लाख 5टा 4टा बेल को डाकबा को आसी देखंतु आपण माने एठी आसिले जेमती आपण माने हमको आदर करूछंती सम्मान करूछंती एमती सम्मान पाइबार योग्यता हमन नाही प्रमुख दास आमर किछि दिन तले आमे मुर्ताहांडी को मीटिंग जाइथिलु से एरिया रे पाळो को बोले बहुत सम्मान प्रभु को दास दासी किछि बोले विगत एमती वर्ष छत्तीसगढ़ जाइथिलु सियाड़े पाळो को बोले बहुत रेस्पेक्ट मात्र आमे जो गाँ गली सेवा करूछु ना हमको केंती सम्मान देबे जानि छंती आलिस करे ना तुई करे बाबू बस ओहो से की नहीं तुरु का कहे निरंजन की गाँ गली सम्मान एमती और मु कहबा पाई चाहे पद पाई नाही पदवी पाई नाही सम्मान पाई नाही निजर प्रायोरिटी पाई नाही आमे जीशु कृष्ण को पाई प्रभु को पाई आमे सेवा करूछु सेवा करूछु समय आइब सम्मान देबो कार धरि कि ना आइले घरे प्रेज द लॉर्ड 5टा बेले उठली प्रभु एरा तुम्हें आका बसाई नेउछो प्रार्थना कली गोला नहीं जाइथिला आरी लागला से भूत जाइथिला आरी लागला प्रभु मते कहले इटी केत लोग अछंती बाहर कर इटी केत लोग अछंती सेमान को बाहर करी कि ना खेदबा को पड़ो मुई बाहर करी देली ए माने प्रार्थना करबे राती देखो तो जीवो नहीं आमे खेदबा गले हमको प्रार्थना करबा देबे नहीं ओ राजा हालेलुया जीसु बिरी सिचला नहीं चिमरा था तापरे सेमान को बाहर करी कि ना प्रार्थना कला परे
ସେ ଭୂତ ଲାଗିଲା ଲୋକ ଭାଇ ଆସିଲ ପ୍ରେସ୍ ଦେଲ ପଳାଇଲା ଭୂତ। ମୁଁ କହୁଛି କଣ ଯୀଶୁଙ୍କ ନାମର ସେ ଶକ୍ତି ରହିଛି, ଶକ୍ତି ରହିଛି। ପ୍ରଭୁଙ୍କ ନାମର ଗୌରବ ହଉ। ସେଥିପାଇଁ ଆମେ କଥାବାର୍ତ୍ତା ହଉଛୁ କଣ ଯେ ମଣ୍ଡଳୀ ଆମେ କାହିଁକି ଛାଡିବା କଥା ନାହିଁ। ବାହାରେ ବିନାଶ ଅଛି, ପୃଥିବୀରେ ଯଦି ସୁରକ୍ଷାର ଜାଗା କୋଉଠି ଅଛି, ଜୀବନ ବଞ୍ଚାଇବାର ଜାଗା କୋଉଠି ଅଛି, ସେଟା ହଉଛି ମଣ୍ଡଳୀ, ସେଟା ହଉଛି ଚର୍ଚ୍ଚ। ପାଖରେ ବସିଥିବା ଲୋକ କୁହନ୍ତୁ ଭାଇ ଆପଣ ବଞ୍ଚିଗଲେ, ଭଉଣୀ ଆପଣ ବଞ୍ଚିଗଲେ, ଆପଣ ରକ୍ଷା ପାଇଗଲେ, ରକ୍ଷା ପାଇଗଲେ। କାହିଁକି? ଆମେ ପ୍ରଭୁଙ୍କ ଘରେ ଅଛୁ, ମଣ୍ଡଳୀରେ ଅଛୁ। ଏଟା ହଉଛି ସୁରକ୍ଷାର ସ୍ଥାନ। ମୁଁ ପ୍ରଭୁଙ୍କୁ ଧନ୍ୟବାଦ ଦିଏ। ପ୍ରଭୁ ମୁଁ ଚାକିରି ପାଇନାହିଁ, ହେଇପାରେ ମୁଁ ସ୍ୱାମୀ ପାଇଲି ନାହିଁ, ମୁଁ ସ୍ତ୍ରୀ ପାଇଲି ନାହିଁ, ଭଲ ଘର ପାଇଲି ନାହିଁ, ମୁଁ ସୁରକ୍ଷା ତ ପାଇଗଲି ପ୍ରଭୁ, ମୁଁ ଜୀବନ ତ ପାଇଗଲି। ଏଇଟା ମୁଁ ଯେତେବେଳେ ଭାବେ ନା ମୋର ପରିସ୍ଥିତିକୁ ଦେଖି ମଧ୍ୟ ମୁଁ ହସି ଦିଏ। ପ୍ରେଜ୍ ଦ ଲର୍ଡ। ଅଭାବକୁ ଦେଖି ମଧ୍ୟ ମୁଁ ହସି ଦିଏ। ହୋ ରାଜା ତୁମେ ମୋତେ ଏଇ ପ୍ରକାର କରିଛ, ଏଇ ପ୍ରକାର ଆଶୀର୍ବାଦ ମୋତେ ଦେଇଛ। କୁହନ୍ତୁ ତ ଯେତେ ଯାହା ବି ଦୁନିଆରେ ପାଇଛନ୍ତି ସେଇ ପାଇବା ଜିନିଷ କଣ ଆପଣଙ୍କର ଆୟୁ ବଢାଇ ବଢାଇ ନେବ କି? ଏଠି ଆମେ 200-400 ବର୍ଷ ରହିବୁ କି? ଆମେ ସୁରକ୍ଷା ପାଇଛୁ, ମଣ୍ଡଳୀରେ ଅଛୁ, ଆମେ ସୁରକ୍ଷା ପାଇଛୁ। ନହଙ୍କୁ ପଚାରିବେ, ତାଙ୍କ ପରିବାରକୁ ପଚାରିବେ, ନହ ତୁମେ କେମିତି କବାଟ ବନ୍ଦ କରି ଭିତରେ ରହିଗଲ, ଟିକେ ବାହାରୁନ। ମୁଁ କାହିଁକି ବାହାରବାକୁ ଯିବି, ତୁମେ ବାହାରିକିନା ପହଁରି ବୁଲ। ତୁମ ପାଣିରେ ଆମକୁ କିଏ ପଚାରିବେ ତୁମେ କ'ଣ ରବିବାର ପରି ଦିନେ ସେଠି ଗଲେ ତ ସୁପ୍ ମିଳିବ, ସେଠି ଗଲେ ତ ଚାଉମିନ ମିଳିବ, ଲୁବୁକ ତମନା ପରି ବୁଲିଲେ ତୁମେ ସେଠି କାହିଁକି ଯାଇ ଭିତରେ ଯାଇ ବସିଛ, ସେଠି କାହିଁକି ଯାଇ ବସିଛ? ଆମେ କ'ଣ କହିବୁ ସାମୁଏଲ ଭାଇ? 2ଟା ସାମୁଏଲ ଅଛୁ ହେଲା, ଆପଣ ମାନେ ପ୍ରାର୍ଥନା ସହିତ ବସିବେ ହେଲା, ମୋର ଗଡ଼ବଡ଼ ହେଲେ ଡାକିଦେବି। ହଁ ଜାଣବ ସେତିକିବେଳେ କ'ଣ କହିବୁ ଆମେ? ଆମକୁ ଡାକିଲେ ସାମୁଏଲ ଖରା, ସାମୁଏଲ ଖରା, ଖରା ବୋଲେ ଖରା, ଆର କହିବେ କିଛି ନାହିଁ, ଖରା ବୋଲେ ଆଜିକାଲି ବର୍ଷା। ସେଥିପାଇଁ ବାପରା ଟିକେ ଟିକେ ନମ୍ର ହେଇଛୁ ବର୍ଷା ବୋଲି ହେଲା। ଏବେ ଆସିବ କି ନାହିଁ ସମୟ ଆମର ମିଶା। ହଁ ଆମକୁ ଯଦି କହିବେ ତୁମେ କାହିଁକି ଭିତରେ ଗୁଡା ଠାନେ ପଶିଛ, ମେଡିକାଲରେ ଯେଉଁମାନେ ଜଏନ୍ ହେଇଥିବେ ଇଆଡେ ସାଇଲେଣ୍ଟ ଲାଗିଥିବ, ଇଟି ମାନେ କି କେଟା ମାନେ ଲଗାଉଛନ୍ତି ସେ ନା ମିଶା ମୁଁ ଜାଣି ନାହିଁ। ଏତେ ଅସମ୍ଭାଳ ଅବସ୍ଥାରେ ମିଶା ସେମାନେ ସେଠି ଶୋଇଆ କାଥିବେ। ଏରେ ବାବୁ ବେଶୀ ବତାଉଛି ରେ ଭାରି ଆବେ ବୋଲି ଭାରି ଆସିବେ କି? କୁହନ୍ତୁ ତ ତୋତେ ବତାଉ ନାହିଁ ଶୁଣଛି ବୁଝିଲା ବେଳେ ପଳାଏ, ଆରେ ବାବୁ ପଳାଇବେ କି? ନାଇଁ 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 ବଥାଇଲେ ଆକା ମୁଇଁ ବଞ୍ଚିବି। ହାଲେଲୁୟା। ମଣ୍ଡଳୀରେ ବେଳେ ବେଳେ ବାଧି ଯାଉଛି କଥା, ଯାଇ ହେବ ନାଇଁନି। ଅପରା ବଲ ପାଷ୍ଟର ମାନ ହାଇଟ୍ କମ ସିନା, ବହୁତ ପାରି ହେବ ନାଇଁନି। କେମିତି ପାରି ହେବ ନାହିଁ? କୁଇଣ୍ଟାଲ ବସ୍ତା ପରି ଲାଗୁଛି କି? କିଏ ଗୋଟେ ବାକ୍ୟ କହିଲେ ନା ଏବେ, ପରମେଶ୍ୱର ଯେଉଁମାନଙ୍କୁ ପ୍ରେମ କରନ୍ତି ସେମାନଙ୍କୁ, ଆଉ ସେ ଯେଉଁମାନଙ୍କୁ ଗ୍ରହଣ କରନ୍ତି ସେମାନଙ୍କୁ କ'ଣ କରନ୍ତି? କଳରେ ଧରି ଝୁଲାନ୍ତି କି ନା କେମିତି ପ୍ରହାର କରନ୍ତି। ନାଇଁ ବେଶୀ ବାଦି ଯାଉଛି, ସେଠି ଯାଉଛୁ ସେ ପୂଜାର ପଟ ଗହଳି ଭିତରେ ଏତେ ଦୂର ଗାଡ଼ି ତେଲ ପକାଇ ଯିବାର, ଦାନ ପକାଇବାର, ଆରି ମାଡ଼ ଖାଇବାର ବୋଲେ ବାପରେ ବାପରେ ବାପରେ। ନାଇଁ ମୋର ପ୍ରିୟ ଭାଇ ଭଉଣୀ ମାନେ, ଆପଣ ମାନଙ୍କୁ ବଞ୍ଚାଇବା ପାଇଁ, ଆପଣ ମାନଙ୍କୁ ସୁରକ୍ଷା ଦେବା ପାଇଁ ପରମେଶ୍ୱର ଏହି ସ୍ଥାନକୁ ଆଣିଛନ୍ତି। ତାହାଙ୍କ ନାମର ଗୌରବ ହଉ। ସେଥିପାଇଁ ମୁଁ କହିଲି ନା, ଏ କଥା କେବେ ଭୁଲନ୍ତୁ ନାହିଁ, ମୁଁ ବଞ୍ଚିଗଲି, ମୁଁ ସୁରକ୍ଷା ପାଇଗଲି। ଦୁନିଆ ବିନାଶ ହେବା ପାଇଁ ଯାଉଛି, ବିନାଶ ପୂର୍ବେ ପରମେଶ୍ୱର ଆମମାନଙ୍କୁ ସୁରକ୍ଷାର ସ୍ଥାନ ରଖିଛନ୍ତି। ଯେଉଁ ସମୟରେ ନୋହଙ୍କ ପରିବାର ସମସ୍ତ ଜୀବଜନ୍ତୁ ଜାହାଜରେ ପ୍ରବେଶ କଲେ, ବର୍ଷା ଆରମ୍ଭ ହେଇଗଲା। ଲୋକ ଛୋଟ ପଟ ହିଁ ମରୁଛନ୍ତି, ଚିତ୍କାର କରୁଛନ୍ତି। ମାତ୍ର ନୋହଙ୍କ ପରିବାର ମରବାଟା ମିଶା କେ କେମିତି ମରୁଛନ୍ତି ସେମାନେ ଦେଖି ମିଶା। ଦୁନିଆ ଛଟପଟି ମଲା ବେଳେ ଆମେ ଦେଖବୁ ମିଶା ନାହିଁ, ଉପରେ ଥିବୁ। ହାଲେଲୁୟା। ଉପରେ ଥିବୁ ଆମେ।
আর জাহাজরে থিবু বলে কি নাই ଆପଣ ଆଦି ପୁସ୍ତକ 6 ଅଧ୍ୟାୟ ପଢିବେ ଯେତେବେଳେ ବର୍ଷା ହଉଛି ଜଳରେ ପୃଥିବୀ ପରିପୂର୍ଣ୍ଣ ହଉଛି ଯେତେ ବର୍ଷା ହଉଛି ଜାହାଜ ଉପରକୁ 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 ଭାସି ଭାସି ଯାଉଛି ଆମେ ମଣ୍ଡଳୀରେ ଥିବୁ ପୃଥିବୀରେ ଯୋଉ ସମସ୍ୟା ଆସୁ हम नीचे नहीं जाएंगे हम ऊपर उठेंगे हालेलुया आमे ऊपरे हिंदी भी कहते बोला नहीं कि ए देशिया लोग हिंदी कहले पाप की किछि पाप नहीं मु तो प्रभु को धन्यवाद दिए प्रभु को दास इंग्लिश से ट्रांसलेट करूछंती बुझुछंती से कोही मिसा पारुछंती काहे कि आमर मुन टिके कोटिंग भल अछि बोली कि एटा प्रभुंकर तांकर नाम आश्चर्य और तांकर काम मिसा एटा प्रभुंकर आत्मा और से देइथिबा सेही अनुग्रह सेटा प्रभु का नाम गौरव हो तो आमे मंडली रे काई के रहिबार काई के आमे मंडली छाड़ीबार नाही बाहरे विनाश अछि पितरंकु कहले प्रभु देखो मोर शरीर भोजन कर मोर रक्त पान कर बोली कहला तो मते 50-60 लोग छाड़ी किना पळेले द्वादश प्रेरितों को यीशु कहले तुमे मध्य जीव की जीव बोले जा पितर कहले प्रभु जीवु जे ठीक अछि तुमे कहले जीवु मात्र कोठी जीव एमती गोटे जगह को जोटी की अनंत जीवन वाक्य मिलबो एमती गोटे जगह को जोटी गले कि हमर पाप क्षमा हेबो जुटी गला आमर परित्राण मिलबो जुटी गला आमे स्वामी स्त्री प्रेम रे रहिबो जोटी गले आमर उद्धार हेबो कोठी जीवु प्रभु तुमे हमको मारले मारो गाल रे गोटे चापड़ा जोर रे मारबार अछि बोले मारो मात्र आमे तुमको छाड़ी जीवु नै के कहउचंती पितर एई पितरन को यीशु करदिन शैतान बोलले जानि छंती कि नै दूर हो शैतान बोला हमको जदी के शैतान बोलबो ए बापा केंती हेले से बंशबो बुझी केंती हेले आका लुची खसी किना गले भल कथा हमर सामना रे आजिकल पास्टर माने ए शैतान परी हो नै बणी सीधा बसब शैतान परी बोलले उडा सुनि जायबो ए शैतान बोले केंती हेबो नै गे आमे हेले मुई आसबी एकात सुनबाक मुई आइबी चिमरा आइता से धंदा रान मस्त खाइबा घरे मस्त करी अचाइबा सोइबा प्रार्थना लोकमान करो बहुत किंतु आमे से परिणाम आमे से पितर आमे से जहन अटु सेति पाई हमकु कथा बाधुची चर्च आसबा कष्ट लागुची तथापि आमे मंडली छाडुनु काहे कि आमे जानिछु मंडली रे सुरक्षा अछि परमेश्वर आमान को अनुग्रह करंतु आपण माने मो सहित गोटे वाक्य बाहर करिवे ऋत पुस्तक 1 अध्याय मु गोटे पॉइंट ही कैच करछि वर्तमान समय गोड़ी गोड़ी जाउछि ऋत पुस्तक मिलला 1 अध्याय 1 पदरु 5 पद पर्यंत विचार कर्तुगण विचार करिबा काले एक समय रे देश रे दुर्भिक्ष पड़िला तहिरे बेथलीहेम यहूदार जणे लोक आपणा भार्या ओ दुई पुत्र घेनी मोआब देश रे प्रवास करिबाकू गला देखो एमाने कोठी लोक एमाने मोआबर लोक नुहंती ध्यान सहित सुनिबे पड़िबे एमाने कोठी लोक एमाने होचंती बेथलीहेम रो लोक एमाने कोठी को जाउछंती मोआब को जाउछंती काहे कि जाउछंती बंचबा पाए बेथलीहेम रे दुर्भिक्ष हला बेथलीहेम रो अर्थ बढ़िया रोटीर घर एई रोटीर घरे कौन होची अभाव ही जाउची दुर्भिक्ष होची से माने एई बेथलीहेम को छाड़ी से माने कोठी को जाउछंती मोआब को जाउछंती बेथलीहेम बोली कहले मंडली परमेश्वर को गुह बा ख्रीष्टंकर मंडली को बुझाए ए माने बंचबा पाई मंडली को छाड़ी कोठी जाउछंती मोआब मोआब बोली कहले बेबिचार रो जगह मूर्ति पूजार जगह जगतर संसार निदर्शन को बुझाए
ସେମାନେ ସେଠିକୁ ଯାଉଛନ୍ତି। ଗଲା ପରେ କଣ ହଉଛି 2 ପଦର ଆଗକୁ ପଢିବେ। ସେଇ ଲୋକର ନାମ ଏଲିମେଲ ଓ ତାହାର ଭାର୍ଯ୍ୟର ନାମ ନୟମୀ। ପୁଣି ତାହାର 2 ପୁତ୍ରଙ୍କର ନାମ ମୋହଲନ ଓ କିଲିୟନ। ଏମାନେ ବେଥଲିହେମ ଯେହୁଦାର ଏଫ୍ରାଥୀୟ ଲୋକ। ପୁଣି ଏମାନେ ମୟାବ ଦେଶକୁ ଆସି ସେଠାରେ ରହିଲେ। 3 ପଦ। ଏ ଉତ୍ତାରୁ ନୟମୀର ସ୍ୱାମୀ ଏଲିମେଲେକର ମୃତ୍ୟୁ ହୁଅନ୍ତେ ସେ 2 ପୁତ୍ର ଅବଶିଷ୍ଟ ରହିଲେ। ଏହି ପୁତ୍ରମାନେ ମୟାବଦେଶୀୟ ସ୍ତ୍ରୀମାନଙ୍କ ମଧ୍ୟରୁ ଭାର୍ଯ୍ୟା ଗ୍ରହଣ କଲେ। ଜଣକର ଭାର୍ଯ୍ୟାର ନାମ ଅର୍ପା, ଆନର ନାମ ରୁତ୍। ପୁଣି ସେମାନେ ଅଣାଧିକ 10 ବର୍ଷ ଯାଏଁ ସେଠାରେ ବାସ କଲେ। 5 ପଦ। ତହୁ ମହଲନ ଓ କିଲିୟନ 2 ଜଣଙ୍କର ମୃତ୍ୟୁ ହୁଅନ୍ତେ ସେ ସ୍ତ୍ରୀ 2 ପୁତ୍ର ଓ ସ୍ୱାମୀ ବିହୀନ ହୋଇ ରହିଲା। ଦେଖନ୍ତୁ ମଣ୍ଡଳୀକୁ ପିଠି ଦେଖାଇ ପଳାଉଛନ୍ତି। ବେଥଲିହେମକୁ ପିଠି ଦେଖାଇ ସେମାନେ ପଳାଉଛନ୍ତି। କାହିଁକି? ସେଠି ଗଲେ ଏକା ହେବ କି, ଏଠି ରହିଲେ ଏକା ହେବ କି? ମଣ୍ଡଳୀ ରହିଲେ ରୋଗ ହେବ ନାହିଁ। ପ୍ରାର୍ଥନା ଆସିଲେ ମିଶା ମୁଣ୍ଡ ବିନ୍ଧା ହେବ କି ନାହିଁ? ମୁଣ୍ଡ ବେଶୀ ଭୁଲୁଛି ବାବୁ, ପ୍ରାର୍ଥନା କରୁଛ ଭୁଲୁଥିବ, ଜୀବନ ଯାକ ଭୁଲବ। କାହିଁକି? ସେଠି କନେକ୍ସନ ଦିଆହେଇଛି ୱାୟାର। ଆଉ ଏ ଫ୍ୟାନ୍ ସୁଇଚ ଯୋଉ ପର୍ଯ୍ୟନ୍ତ ଆମେ ଅନ୍ କରିଥିବୁ ବୁଲୁଥିବ କି ନାହିଁ? ଏଇଟା ବୁଲୁଥିବ। ଦୁଃଖ ସୁଖ ରୋଗ ସମସ୍ୟାକୁ ପରମେଶ୍ୱର ପାଖେ ପାଖେ ସେ ରଖିଛନ୍ତି। ରୋଗ ନ ଆଇଲେ ହେତା, ସମସ୍ୟା ନ ଆଇଲେ ହେତା, କରୋନା ନ ଆଇଲେ ହେତା। କରୋନା ନ ଆଇଲେ କେମିତି ପାସ୍ ହେଇ ହେବ ଦେ? ଓ ନା ଜାଣିନା ଲୋକ ମିଶା, ବୁଝିପାରୁଛ କି ନାହିଁ? କରୋନା ନ ଆଇଲେ ହେତା ନାଇଁ କି? ଫେଲ ହେଇ ବସିଥାନ୍ତୁ ଯେ ଘରେ ମୁଟୁଙ୍ଗ ଦେଖିକିନା କେମିତି ଲାଗିଥାନ୍ତା? ଟିମର ନ ହେଲେ ହେତା। ମୁଇଁ ଜାଣିପାରୁଛି ପରମେଶ୍ୱର ଯାହା ବି ଆମକୁ ଦିଅନ୍ତି ନା ଭଲ ପାଇଁ। ଗତଦିନ ମୁଁ ପଚାରିଲି, ପ୍ରଭୁ ମୋର ପାଇଲ୍ସ ଯଦି ଭଲ ହେଇଯାଇଥାନ୍ତା ମୁଁ ଚିକେନ ଖାଇଥାନ୍ତି କି ନାହିଁ ପ୍ରଭୁ ବୋଲି ଏମିତି ଭାବିଲା। କିଛି ଦିନ ତଳେ ଚିକେନ ଖାଇଲା ଲୋକ 10,000 ଲୋକ ମରିଗଲେ ବୋଲି ଗୋଟେ ମେସେଜ ଦେଖିଦେଲି। ପ୍ରଭୁ ତୁମର ଗୌରବ ହଉ ରାଜା, ତୁମର ଗୌରବ ହଉ। ପାଇଲ୍ସ ନ ଦେଇଥିଲେ ତୁମ ବେଶୀ ଖାଇବାଟା କି ନାହିଁ? ପାଇଲ୍ସ ଦେଇ ନଥିଲେ 2 ଗିନା 3 ଗିନା ମାରି ଫଟୋ। କଣ ଭାବୁଛନ୍ତି? ମୁଁ କାହାକୁ ଦୁଷୁ ନାହିଁ। ପ୍ରେଜ୍ ଦ ଲର୍ଡ। ଦୁଷିଲେ ବୋଲେ କୁକୁ ଡାଲା ମୁଣ୍ଡା କୁକୁ ଚିଲ୍ଡାଇନି ମାନଙ୍କୁ ଦେଖି ଭୁଲି ହେବ। ସେଥିପାଇଁ ପ୍ରଭୁ ଠିକ କରିଛନ୍ତି। ଏ ସୁନ୍ଦରାକୁ ଦେଖିବାକୁ ବେଶୀ ଭଲ ଲାଗୁ। ସେଥିପାଇଁ ତୁମେ ଅନ୍ଧ କରି ବସାଇଛି ନା। କାହାକୁ ଦେଖ ନାହିଁ, ଆତ୍ମିକ ଚକ୍ଷୁରେ ମତେ ଦେଖ। ପରମେଶ୍ୱର ଆମକୁ ଅନୁଗ୍ରହ କରନ୍ତୁ। ଏଠି ଦେଖୁଛୁ ସେମାନେ କୋଉଠି ଯାଉଛନ୍ତି? ସେମାନେ ମୟାବକୁ ଯାଉଛନ୍ତି। ମୟାବକୁ ଗଲା ପରେ କଣ କରୁଛନ୍ତି? ଘର ଉପରେ ଘର, ଗାଡି ଉପରେ ଗାଡି, ଯୋଉଟା ବି ହେଇଥିବ। ତାଙ୍କର ପୁଅ ଝିଅ ହେଲେ ଖାନଦାନ ବଢି ଯାଉଛି, ପ୍ରଭୁରେ ବଢୁଛନ୍ତି। ଆତ୍ମିକ ଜୀବନରେ ଓ ସ୍ୱର୍ଗ ପର୍ଯ୍ୟନ୍ତ ଲମ୍ବା କି ମରି କୁଟକୁଟା ବିଲି ଯାଇ ଏକଲା ହେଇ ଲାଷ୍ଟକୁ ଦେଖୁଛି, ଓହୋ ମୋର ମହଲନ କୁଆଡେ ଗଲା, ମୋର କିଲିୟନ କୁଆଡେ ଗଲା, ମୋର ଏଲିମେଲ କୁଆଡେ ଗଲା? ଜାଣି ବାହାର କରି ଗଲେ। ଆଉ ପ୍ରଭୁ କହିଲେ କି ସେଠି ଯାଅ ବୋଲି। ବେଥଲିହେମରେ କେତେ ଲୋକ ମଲେ ଲେଖା ହେଇଛି କି? ଅଭାବ ଅଛି ମାତ୍ର ମରବେ ନାହିଁ ସେଠି। ସେଟା ରୋଟିର ଘର। ସେଠି ଯାଇ ସେମାନେ ବିନାଶ ହେଇଗଲେ। ଏମାନଙ୍କୁ କିଏ ବିଷ ଦେଇ ମାରିଲା? କିଏ ମାରିଲା? 13 ପଦ ପଢନ୍ତୁ, ତାର ଉତ୍ତର ଅଛି ସେଠି। ତେବେ ତୁମ୍ଭେମାନେ କି ସେମାନଙ୍କର ବୟପ୍ରାପ୍ତି ପର୍ଯ୍ୟନ୍ତ ଅପେକ୍ଷା କରିବ? ତୁମ୍ଭେମାନେ କି ଏଥି ନିମନ୍ତେ ଆନ ସ୍ୱାମୀ ଗ୍ରହଣ କରିବାକୁ ନିବୃତ୍ତ ହେବ? ନା, ହେ ମୋହର କନ୍ୟାମାନେ, କାରଣ ତୁମ୍ଭମାନଙ୍କ ହେତୁରୁ ମୋହର ଦୁଃଖ ଅତିଶୟ ହୋଇଅଛି। କାରଣ ସଦାପ୍ରଭୁଙ୍କ ହସ୍ତ ମୋ ବିରୁଦ୍ଧରେ ନିର୍ଗତ ହୋଇଅଛି। କାର ହସ୍ତ? କିଏ ମାରିଲେ? ସେ ଭଲ କରି ଦେବାର ମିଶା ଜାଣିଛନ୍ତି ନେଇ କି? ପ୍ରଭୁ ତୁମେ ଦୟା କର, ଏମିତି ସମୟ ଏମିତି ପରିସ୍ଥିତି ମୋର ଜୀବନରେ କେବେ ମିଶା ନ ଆସୁ। କାରଣ ମଣ୍ଡଳୀ ବାହାରେ ବିନାଶ ରହିଛି। ଯାହା ବି ହେଉ, ବର୍ଷା ହଉଛି ବୋଲି କେତେ ଜଣ ଛୁଟି ନେଉଛୁ କି? ଆମେ ଛୁଟି ନାହିଁ ନା, ଛୁଟି ନାହିଁ। କୌଣସି ବର୍ଷା କୌଣସି ଖରା ଆମକୁ କଣ କରିପାରିବ ନାହିଁ? ମଣ୍ଡଳୀକୁ ଆସିବା ପାଇଁ ଅଟକାଇ ପାରିବ ନାହିଁ। ଆପଣମାନେ କଣ ଭାବୁଛନ୍ତି? ନିର୍ମଳ ଖରା ବହୁତ ଉଦ୍ଯୋଗ, ସାମୁଏଲ ଖରା ବହୁତ ଉଦ୍ଯୋଗ, ଆମର ଠାରୁ ମଧ୍ୟ ଆପଣମାନେ ଉଦ୍ଯୋଗ। ହାଲେଲୁୟା। ଆମେ ଦେଖୁଛୁ ନା, ଜୟପୁରରୁ ପିଣ୍ଟୁ ଭାଇଙ୍କ ପରିବାର
କେବେ କେବେ ସେମାନେ ମିସ୍ କରୁଛନ୍ତି? ଆମର ଚର୍ଚ୍ଚରେ ଜଣେ ଭାଇ ଅଛନ୍ତି, ତାଙ୍କର ସ୍ତ୍ରୀ ଇଆଡ଼େ ଅକ୍ସିଜେନ ନେଉଛନ୍ତି, ସେ ଭେଣ୍ଡିଆ ଚର୍ଚ୍ଚରେ ଆଟେଣ୍ଡ, ଇଆଡ଼େ ଅକ୍ସିଜେନ ଚାଲିଛି, ଆଜି ରବିବାର ମୁଁ ଯିବାକୁ ପଡ଼ିବ, ଗାଁରେ ନ ଗଲେ ହେବ ନାହିଁ। ପରମେଶ୍ୱର ଆମମାନଙ୍କୁ ଅନୁଗ୍ରହ କରନ୍ତୁ। ସେଥିପାଇଁ ଆମେ ମଣ୍ଡଳୀ ଛାଡ଼ିବା କଥା ନାହିଁ, ଆମେ ମଣ୍ଡଳୀରେ ରହିବା, ଆମେ ମଣ୍ଡଳୀରେ ରହିବା। ଆପଣମାନେ ଦ୍ୱିତୀୟ ସାମୁଏଲ 11 ଅଧ୍ୟାୟକୁ ଆସିବେ। 11 ଅଧ୍ୟାୟ 1 ପଦରୁ ପଢ଼ନ୍ତୁ। ଅନନ୍ତର ବର୍ଷର ପରିବର୍ତ୍ତନ ସମୟରେ ରାଜାମାନେ ଯୁଦ୍ଧକୁ ଯିବାବେଳେ ଦାଉଦ ଜୟାବକୁ ଓ ତାହା ସହିତ ଆପଣା ଦାସମାନଙ୍କୁ ଓ ସମୁଦାୟ ଇସ୍ରାଏଲକୁ ପଠାଇଲେ। ତହିଁରେ ସେମାନେ ଅମନ ସନ୍ତାନମାନଙ୍କୁ ସଂହାର କରି ରବ୍ବା ନଗର ଅବରୋଧ କଲେ। ମାତ୍ର ଦାଉଦ ଜେରୁସାଲେମରେ ରହିଲେ। ଅନନ୍ତର ଦିନେ ସନ୍ଧ୍ୟା ସମୟରେ ଦାଉଦ ଆପଣା ଶଯ୍ୟାରୁ ଉଠି ରାଜଗୃହର ଛାତ ଉପରେ ବୁଲୁଥିଲେ। ପୁଣି ସେହି ଛାତ ଉପରୁ ସେ ଏକ ସ୍ତ୍ରୀକୁ ସ୍ନାନ କରୁଥିବା ଦେଖିଲେ। ସେହି ସ୍ତ୍ରୀ ଦେଖିବାକୁ ଅତି ସୁନ୍ଦର ଥିଲା। ତେଣୁ ଦାଉଦ ସେହି ସ୍ତ୍ରୀର ବିଷୟ ବୁଝିବା ପାଇଁ ଲୋକ ପଠାନ୍ତେ ଜଣେ କହିଲା, ସେ କ'ଣ ଇଲିଆମର କନ୍ୟା ହିତୀୟ ଉରିୟର ଭାର୍ଯ୍ୟା ବତ୍ସେବା ନୁହେଁ? ତହୁ ଦାଉଦ ଦୂତ ପଠାଇ ତାହାକୁ ଆଣିଲେ। ପୁଣି ସେ ତାଙ୍କ ନିକଟକୁ ଆସନ୍ତେ ଦାଉଦ ତାହା ସହିତ ଶୟନ କଲେ। ସେ ସମୟରେ ସେ ସ୍ତ୍ରୀ ଋତୁସ୍ନାନ କରିଥିଲା। ଏଉତାରେ ସେ ଆପଣା ଗୃହକୁ ଫେରିଗଲା। ଥ୍ୟାଙ୍କ ୟୁ। ଏଠି ଆମେ ଦେଖୁଛୁ ଯେ ମଣ୍ଡଳୀ ଆମେ କାହିଁକି ପରିତ୍ୟାଗ କରିବା କଥା ନୁହେଁ, କାରଣ ମଣ୍ଡଳୀ ବାହାରେ ରହି ପବିତ୍ର ଜୀବନ ବିତାଇବା ଅସମ୍ଭବ। ରାଜା ଘରେ ବସିଛନ୍ତି, ତାଙ୍କର ଲୋକମାନେ କୋଉଠି ଯାଉଛନ୍ତି? ଯୁଦ୍ଧକୁ ଯାଉଛନ୍ତି। କୁହନ୍ତୁ, ମୁଁ ଗୋଟେ ଯୁଦ୍ଧ କ୍ଷେତ୍ରରେ ଅଛି। ଜାଣିଛନ୍ତି ଏ ଯୁଦ୍ଧ? ଏଟା କେମିତି ଯୁଦ୍ଧ? ଏଟା ମୁଁ ଗୋଟେ ଯୁଦ୍ଧ କ୍ଷେତ୍ରରେ ଅଛି। ଏଟା ହଉଛି ଆତ୍ମିକ ଯୁଦ୍ଧ। ମନରେ ସବୁବେଳେ ଆମର ଗୋଟେ ଯୁଦ୍ଧ ହୁଏ। କରିବି କି କରିବି ନାହିଁ, ଦେଖିବି କି ଦେଖିବି ନାହିଁ, କହିବି କି କହିବି ନାହିଁ, ଯିବି କି ଯିବି ନାହିଁ। এই ପ୍ରକାର ଗୋଟେ ଯୁଦ୍ଧରେ ଆମେ ଅଛୁ। ଆଉ ଏହି ଯୁଦ୍ଧ କ୍ଷେତ୍ରରେ ଆମେ ଜୟ ପାଇବା ପାଇଁ, ଏହି ଯୁଦ୍ଧ କ୍ଷେତ୍ରରେ ଆମେ ବିଜୟ ଜୀବନ ଯାପନ ବଞ୍ଚିବା ପାଇଁ ଆମକୁ ମଣ୍ଡଳୀରେ ରହିବାର ଅଛି। এইটা হচ্ছে আমার গোটে যুদ্ধ ক্ষেত্র। প্রিয় ভাই ভাই, মণ্ডলী পরিত্যাগ করে আমি পবিত্র জীবন যাপন করা সম্ভব নুহে, সম্ভব নুহে। আমি দেখুছু যে দাউদ রাজা ସମସ୍ତେ ଯୁଦ୍ଧକୁ ଗଲାବେଳେ ସେ କ'ଣ କରିଛନ୍ତି? ଘରେ ଅଛନ୍ତି, ସବୁ ଲୋକ ପ୍ରାର୍ଥନା ପଳାଇବେ, ତୁମେ ଯାଅ ବେ, ମୁଁ ମୁଖ୍ୟ ଲୋକ ଗଲେ ଭିଡ଼ିକି ଯିବେ ଚର୍ଚ୍ଚରେ, ମୁଇଁ ଆଜି ଆସିବି ନାହିଁ। ସମସ୍ତଙ୍କୁ ପଠାଇ ଦେଇଥିବେ, ଗୋଟେ ଲୋକ ସେ ଆସିବେ ନାହିଁ, ସେ ଘରେ ରହିଯିବେ। କେମିତି ଆସିଲ ନାହିଁ ଆଜ୍ଞା? ନାଇଁ, ପଛଆଡ଼େ ବେଶୀ ବିନ୍ଦୁ ଥିଲା ତ, ମୋର ଆଣ୍ଠୁ ଲାଗି ଯାଉଛି କେତେ ଦିନ ହେଲା। 1 ନମ୍ବର ଥିବେ, ଜାଣିଛନ୍ତି କି ନାହିଁ? 1 ନମ୍ବର ଆଚିସ୍ରେ ତୁଇ, ଶୁଣିଛନ୍ତି? ମୋର ଯୀଶୁ କେ ନାରାଇବା, ତାଙ୍କୁ ନାରାଇ ହେବ କି? ପାତ ନା ଯୁ ବୋଲା ପାଷ୍ଟର କହିଲେ ହାତ ଗୋଡ଼ ଦୁକା ବୋଲ ଦେ, পারত না সরুয়া পাস্টের গোলা পাচে কাপাট বেটা ভার হে বই করতে বাপরে। এ দাউদর গোড় বিন্ধুছি না আর হাত পারালেস হয়েছি না কোণ হয়েছি? এমতি আরাধনা চালিথিব, সন্ধ্যা প্রার্থনা, কেতটা বিশ্বাসী চারিকানি এমতি বুলুথিবে, বুঝিপারুଛନ୍ତି କି ନା? ଇଆଡ଼େ ହେଇକିନା ଆମର ସେ ତଳସାହି ସୁକାନ୍ତ ଭାଇ ଘରକେ ଏଇଠିକେ ବୁଲୁ ନାହାନ୍ତି, ଯେ କହୁଛି ବୁଝିବା ପାଇଁ ହେଲା। ଇଆଡ଼େ ଏମିତି ହେଇକିନା ବୁଲୁଥିବେ। କାହିଁକି ବୁଲୁଥିବେ ଜାଣିଛନ୍ତି କି ନାଇଁ? ନାଇଁ, ଆମର ଲୋକମାନେ ଆରାଧନା କରୁଛନ୍ତି, ମୁଁ ଚାରିକାନି ବୁଲି ବୁଲି ସୁରକ୍ଷା ଦେବା ପାଇଁ ମୁଇଁ କ'ଣ କରୁଛି? ବୁଲ ନିସ୍ତିଆ ଯାକ ଆଜି ହୁଡ଼ବାକ ସେ ଆସିଛନ୍ତି ବୋଲିଲା ବୁଝିପାରୁଛନ୍ତି କି ନାଇଁ? ବାହାନା। ପ୍ରଭୁ ଯୀଶୁ ଖ୍ରୀଷ୍ଟ ଗୋଟେ ମହାଭୋଜର ଦୃଷ୍ଟାନ୍ତ ଦେଲେ ନା। ଭୋଜ ପ୍ରସ୍ତୁତ କଲା ପରେ ଖାଇବା ଲୋକମାନଙ୍କୁ ସେ ଡାକିଲେ। ରାନ୍ଧବା ପାଇଁ ଡାକିଲେ ନା ଖାଇବାକୁ ଡାକିଲେ? ଏଠି କାହାକୁ ଚୁନ ମାରବାକୁ, ଦରି ବିଞ୍ଚାଇବାକୁ, ପ୍ରଚାର କରିବାକୁ, ଲିଡ୍ କରିବାକୁ ସମସ୍ତଙ୍କୁ ପ୍ରଭୁ ଡାକୁ ନାହାନ୍ତି।
ବସିକିନା ପେଟ ଭର୍ତ୍ତି ଖାଅ। ହାଲେଲୁୟା। ବସିକିନା ଆତ୍ମିକ ଖାଦ୍ୟ ଭରିକିନା ଖାଅ। ଏଥିପାଇଁ ସେ ଡାକିଲାରୁ ଜଣେ କହୁଛି ନାଇଁ ମୋର ମୁଁ ବଳଦ ଯାକ କିଣିଛି। କାହିଁକି ବଳଦ ଯୋଉ ହଗୁଛି ଯୋଉ ଗୋବର ସେଟା କିଏ ନେଇଯିବ ବୋଲି ଜଗବାର ଅଛି ବୋଲିଲା ପରି ମରିଛି। ଭଉଣୀ କେମିତି ତୁମେ ପ୍ରାର୍ଥନା ସବୁବେଳେ ମିସ୍ କରୁଛ? ନାଇଁ କୁକୁଡ଼ା ପିଲାମାନେ ଅଛନ୍ତି ଇଡକି ଲାକାଟା ଏନେ ତେନେ ବୁଲୁ ଏ କୁକୁଡ଼ା ପଛେ ବୁଲି ବୁଲି କୋଉଠି ଯାଇ ହେବ? କାର ହେଲେ ପେଟ ଭିତରେ ଖାଇବେ କେ ବୁଝିପାରୁଛ? ଏ କୁକୁଡ଼ା ଗିଲିଲା ପରେ ଗିଲବେ କୁକୁଡ଼ା ପଛେ ପଛେ ପୁଣି ଏ ତଳରା ଯିବାଟେ ନିରଞ୍ଜନ ଆଗେ ମିଟିଂ ଯାଇଥିଲେ ପଚାରିଲେ ଜଣେ ଭଉଣୀକୁ ସବୁବେଳେ ଯାଉଛନ୍ତି ତ ଭଉଣୀ ପ୍ରାର୍ଥନା ବାଟରେ ଅଛନ୍ତି ତ ପ୍ରଭୁରେ ଅଛନ୍ତି କଣ କରବା ଆଜ୍ଞା ଦିନକୁ ସବୁ ପଡ ଚରାଇ ଚରାଇ ମୋର ଦିନ ଯାଉଛି ଏ ପଡ ପଛେ ପଛେ ବୁଲି ବୁଲି ଆମେ ମଣ୍ଡଳୀରେ ରହିବା ବହୁତ ଲୋକ ପାପରେ ପଡୁଛନ୍ତି କାହିଁକି ସହଭାଗିତା ତାଙ୍କ ଜୀବନରେ ନାହିଁ ବେକାରରେ ଆପଣ ବସିବେ ନାହିଁ ଖାଲିଟାରେ ବସିବେ ନା ସିରିଏଲ ଦେଖିବାକୁ ଟିକେ ଇଚ୍ଛା ହଉଥିବ WWE ଟିକେ ଦେଖିବାକୁ ଇଚ୍ଛା ହଉଥିବ फास्टिंग करबा इच्छा लागबो बेकार बसतिले फास्टिंग को लास्टिंग करी हेबो नाही खाइले से लास्टिंग करी हेबो बोला रांदो रांदो बिरयानी सरला कि मो देखो आउ कोन रेडी करो प्रस्तुत करो आज मोर पार्टी केंती केंती लागुची बोला एमिति हमर जीवन बीती जीवो मु कहबा पाई चाहे परमेश्वर मान को दया करंतु परिस्थिति जहा भी हेउ आमे मंडली रे रहबा आमे चर्च रे रहिबा एटा हमर सुरक्षार स्थान पाप ऊपरे आज आमे जय पाइछु पवित्र जीवन बिताउछु गोटे विषय पाई गोटे माध्यम पाई परमेश्वर मान को जो अनुग्रह दैछंती हमर चर्च रे सप्ताह सारा हमर सहभागिता रहउछि अनेक दिन हमर सहभागिता रहउछि आ हेई पारे आमे फिजिकली आमे चर्च रे आमे प्रेजेंट रहउनु मात्र जोटी थिले मध्य आमे जूम जोगे ऑनलाइन जोगे आमे जडित होउछु प्रभु हम सहित कथा होउचंती दिन प्रतिदिन से हमकु कोन करिसंती पवित्र जीवन बंचिबा पाई से सहाय्य करुचंती तृतीय विषय आपण मान देखिबे गीत संगीता 9 अध्याय 17 पद दुष्ट माने और जेउ गोष्ठी माने परमेश्वर को पासरंती से समस्ते पाताल को चली जिबे जो माने परमेश्वर को पासरंती से माने कोठी को चली जिबे निज घर को चल जिबे कि नाई नाई आमे भूल रे से रास्ता रे पळाई थिलु तो आमे जानि नथिलु एबे आमे निज घर को फेरुछु कहउजंती ना सोशल मीडिया रे आपण मान देखिथिलु नाई आगे आमर पूर्व पुरुष सब ख्रिस्टियान थिले आमे जानि नथिलु तो एबे आमे कोन करूछु आमे निज धर्म को आमे फेरुछु आमर धर्म हैला आधा खाइबार नाही रसुण खाइबार नाही रविवार आमिष खाइबार नाही मात्र लांच खाइले हेबो मेडिकल जो फ्री गरीब लोक मान को दियो बोल जो मेडिसिन आछि सेटा मेडिकल स्टोर रे सेट कर बिकी खाइले हेबो सेटा किछि पाप नाही जिसु हमको सेटा सिखाइबा आसले ना पाप एहा अटे तुमे अन्यर स्त्री को क्रूर दृष्टि रे देखिबो नाही अन्यर जिनिस को लोभ करिबो नाही तुमे मन रे क्रोध करिबो नाही एटा पाप एटा जिसु केवल केवल जिसु एटा कहि पारंती लेखा जाउछि कोन बो लेखा जाउछि सदा प्रभु दुष्ट माने और जो गोष्ठी माने परमेश्वर को पासरंती परमेश्वर से मान को मने रखी थांती जो माने प्रभु को भूली जानती परमेश्वर मध्य से मान को भूली जानती आज प्रभु को अनुग्रह रे आमे प्रभु को पासुरुनु तांकर दया अनुग्रह को आमे पासुरुनु आम जीवन से जो अनुग्रह करिसंती आमे केमिति आमे पासरी परिबा केमिति भूली परिबा भूली हेबो दिने गोटे राजा दरबार रे रास्ता बुलू थिले रास्ता साइड गोटे भिकारी पड़ीथिला से भिकारी को से उठेई निज घर को नेले तार प्रतिपोषण कले भल लुगा पिंधाइले आ ताकू कोन कले मंत्री पद रे नियुक्त कले
ସେ ମନ୍ତ୍ରୀ ପଦରେ ନିଯୁକ୍ତ ହେଲା ବେଳେ ସେ ଯେଉଁ ପୋଷାକ ଯେଉଁ ଭିକାରୀ ଥିବା ସମୟରେ ଯେଉଁ ପୋଷାକ ପିନ୍ଧିଥିଲେ ସେଇ ପୋଷାକକୁ ଗୋଟେ ପେଡ଼ି ଭିତରେ ସେ ସଜେଇକିନା ତାଲା ମାରି କ'ଣ କରିଛି ସେ ରଖିଛି। ସେଇ ରାଜାର ପରିଚାରକ ମାନେ ସବୁବେଳେ ଘରକୁ ଆସୁଛନ୍ତି ଦେଖୁଛନ୍ତି। ଏପରି ସମୟରେ ବେଳେବେଳେ ସେ କ'ଣ କରୁଛି ଭିକାରୀ ଏମିତି ସେ ପୋଷାକୁ ପେଡ଼ି ଖୋଲୁଛି ଟିକେ ଦେଖୁଛି ଆହୁରି ବନ୍ଦ କରିଦେଉଛି। ଏପରି ସମୟରେ ରାଜାର ପରିଚାରକ ମାନେ ଦେଖିଲେ ଏ କିଛି ନା କିଛି ସେଠି ଲୁଚାଇବାଟା ଲୁଚାଇଛି। ରାଜାର ସୁନା କି କ'ଣ ଟଙ୍କା କ'ଣ ସମ୍ପତ୍ତି ସେ ପେଡ଼ିରେ କ'ଣ କରିଛି ଲୁଚାଇକିନା ରଖିଛି। ରାଜାକୁ କମ୍ପ୍ଲେନ୍ କଲା ପରେ ରାଜା କହିଲେ ଏ ବାବୁ ତୁ ବକ୍ସରେ କ'ଣ ରଖିଛୁ ପେଡ଼ିରେ କ'ଣ ରଖିଛୁ ମୁଁ ଟିକେ ଦେଖିବା ପାଇଁ ଚାହୁଁଛି। ସେ କହିଲେ ରାଜା ଏଠି ଆପଣଙ୍କର କିଛି କାମ ନାହିଁ, ଏଟା ମୁଁ ରଖିଛି ଯାହା ବି ରଖିଛି ଏଟା ମୋର କାମ, ଆପଣଙ୍କର କିଛି କାମ। ରାଜା କହିଲେ ମୁଁ କହୁଛି ମାନେ ଦେଖାଇବାକୁ। ତାପରେ ସେ ଭିକାରୀଟି କ'ଣ କଲେ ଏ ପେଡ଼ିକୁ ଏମିତି ଖୋଲିକିନା ଦେଖିଲା ପରେ ରାଜା ଆଶ୍ଚର୍ଯ୍ୟ ହେଇଗଲେ ଆଉ କହିଲେ ମୁଁ ତ ତୁମକୁ ସେଇ ବସ୍ତ୍ର ଫିଙ୍ଗିବା ପାଇଁ କହିଲି, ସେଠିରୁ ବାହାର କରି ଆଣି ତୁମକୁ ମୁଁ ମନ୍ତ୍ରୀ ପଦରେ ନିଯୁକ୍ତ କଲି, ଏହି ବସ୍ତ୍ର ତୁମେ କାହିଁକି ରଖିଛ? ସେ ଭିକାରୀଟି କ'ଣ କହିଲା ଜାଣିଛନ୍ତି? ରାଜା ଆଜି ଯେ ମୁଁ ମନ୍ତ୍ରୀ ପଦରେ ଅଛି, ଆଜି ଭଲ ଜାଗାରେ ଅଛି, ତାର ଅର୍ଥ ନୁହେଁ ଯେ ଆପଣ ମୋତେ କେଉଁ ସ୍ଥାନରୁ କେଉଁ ସ୍ଥାନକୁ ଆଣିଛନ୍ତି ସେଇଟାକୁ ମୁଁ ଯେପରି ନ ଭୁଲିବି ସେଥିପାଇଁ ଏଇ ବସ୍ତ୍ରକୁ ମୁଇଁ ରଖିଛି। ସେଥିପାଇଁ ଦାଉଦ କହନ୍ତି ହେ ମୋହର ମନ ସଦାପ୍ରଭୁଙ୍କର ଧନ୍ୟବାଦ କର, କାରଣ ତାହାଙ୍କର ମଙ୍ଗଳ ଦାନ ସବୁ ପାଶର ନାହିଁ। ପରମେଶ୍ୱରଙ୍କୁ ଯେଉଁମାନେ ପାଶରି ଯାଆନ୍ତି ସେମାନେ କୋଉଠିକୁ ଚାଲି ଯାଆନ୍ତି? ପାତାଳ। ପାତାଳର ଅନ୍ୟ ନାମ ନର୍କ। ନର୍କକୁ ସେମାନେ ଚାଲି ଯାଆନ୍ତି। ଏଇଟା ପ୍ରଭୁ କ'ଣ ପେପର ଗ୍ଲାସ କି ଚା ତ ପିଇଲୁ ବେ ଡଷ୍ଟବିନ୍ କୋଉଠି ଅଛି ଦେଖ ଫିଙ୍ଗି ଦିଅ। ସୁସ୍ଥ ହେଲା ବେଲେ ପ୍ରଭୁ ଦରକାର। ଭୂତ ଧରିଦେଲା ମାନେ ଆଜ୍ଞା ପ୍ରେସ୍ ଦ ଲର୍ଡ, କେବେ ପ୍ରେସ୍ ଦ ଲର୍ଡ କରିନଥିବେ ଜାଣିଛନ୍ତି କି ନା? ବୋଲେ ଆମର ଚର୍ଚ୍ଚ ନାହିଁ ଯେ ବାହାରେ ଥିବେ ଏମିତି ଚିଲ୍ଲାଇନି ମନ ଥିବେ, କେବେ ତାଙ୍କର ନମ୍ର ଭୟ ଭକ୍ତି ନାହିଁ। ସମସ୍ୟା ହେଇଯିବ ଆଉ ମୁଁ ପ୍ରଭୁଙ୍କୁ ଧନ୍ୟବାଦ ଦିଏ। ମୁଁ ବେଳେ ବେଳେ କହେ ଏ ସମୟରେ ଭାଇ ବଦଳି ଯାଆନ୍ତୁ ପ୍ରଭୁ, ଏ ଭଉଣୀ ଏଇଥର ଠିକ୍ ହେଇଯାଆନ୍ତୁ ପ୍ରଭୁ, ଦୟା କର ବୋଲି। ସୁସ୍ଥ ହେଲା ପରେ ଫାର ନାଇଁ ଆର୍ ଛାଡ଼ବି ନାହିଁ ତ, ଉକୁଣିଆ ପୋକ ପଳାଇଲେ ନା ମୁଁ କାହିଁକି ଛାଡ଼ବି ଆଉ ତୁମର ଲୋକକୁ, ନାଇଁ ଛାଡ଼ବି ନାହିଁ। ସେମିତି ନାହିଁ। ପରମେଶ୍ୱରଙ୍କୁ ଯେଉଁମାନେ ଛାଡ଼ି ଦିଅନ୍ତି ପାଶରି ଯାଆନ୍ତି ସେମାନେ ସିଧା କୋଉଠିକୁ ଯିବେ? ଜୟପୁର। ନାଇଁ ସିଧା ଜୟପୁର। ଏ ଜୟପୁର ଯିବାକୁ କେତେଟା ସର୍ଟକଟ୍ ରାସ୍ତା ବି ଥିବ, କେତେଟା ଡାଇରେକ୍ଟ ମିଶା ଥିବ। ଏ ବାଗରା ଯିବାର ଅଛି ବୋଲେ ଆମେ ଏ ଫୁଲବେଡ଼ା ପଟେ ଗୋଟେ ରୋଡ୍ ହେଲା ଏବେ ଜାଣିଛନ୍ତି କି ନାହିଁ? ସେପଟେ ହେଇ ଡାକରା ଆଡ଼େ ବାହାରିଲେ ମିଶା ଯାଇ ହେବ, ଏଇଟା ଟିକେ ଲଙ୍ଗ ହେବ। ସର୍ଟକଟ୍ ବୋଲେ ଆପଣ କେନ୍ଦାରକୁ ନର୍କକୁ ଯିବା ସର୍ଟକଟ୍ ରାସ୍ତା କ'ଣଟା ଜାଣିଛନ୍ତି ତ? କୁଚକେ ହିଁ ମରବାଟା, এটা ডাইরেক্ট। অপবিয় পুত্র বি নর্ক রাস্তা ধরিছি, মাত্র চান্স অছি সেটিরু সে ফেরি আসি পারে। মাত্র বিষ খাও উচকি হেউ এ যে কুইসালে ডেগাই মরু, এটা ডাইরেক্ট। কেতটা ট্রেন বাটে ঘাট রকে নাই কি নাই, ডাইরেক্ট এক্সপ্রেস। তুমি কাই চড়লো এটি? तुमको जदि उठ उठ बस बस लगुला कहीं चढ़ल नाई डायरेक्ट सिटी। प्रभु को जो मान परित्याग करबे सीधा जयपुर। आमे जयपुर नहीं सरकपुर। हालेलुया। आमर रास्ता भिन्न, आमर स्थान भिन्न, आमर प्रभु भिन्न, आमर शिक्षा भिन्न, तांकर वाक्य भिन्न, पवित्र आत्मा मध्य संपूर्ण भिन्न अटंते। तांका नामर गौरव हो। समय है नहीं कि गोटे वाक्य पढ़ी मु बंद करी है गोटे पॉइंट मु स्किप करुच्छी। आपण माने पढ़िबे आदि पुस्तक 28 अध्याय। मुझे रेफरेंस टिके डेरी आगे कहे अध्याय कही दिए मात्र मु भी बाहर कर कि नहीं गोटे हाथ बाहर करवा लगा मैं 28 अध्याय मिलना। 28 अध्याय 12 पद पढ़ंतु। तहिरे से स्वप्न जोगे पृथ्वी रे स्थापित गोटे सोपान देखिला। तहिर मस्तक गगन स्पर्शी। पुणी देख ताहा दे परमेश्वर को दूतगण
ଆରୋହଣ ଓ ଅବହରଣ କରୁଅଛନ୍ତି। ଆଉ ଦେଖନ୍ତୁ ଠିକ ଅଛି, ଏଇଟା ଜାକୁବଙ୍କ ସ୍ୱପ୍ନ। କାହାର ସ୍ୱପ୍ନ? ଜାକୁବଙ୍କ ସ୍ୱପ୍ନ। ସେ ଯାତ୍ରା କରୁ କରୁ ଗୋଟେ ସ୍ଥାନରେ ଶୋଇଛନ୍ତି, ମସ୍ତକ ଉପରେ ଗୋଟେ ପଥର ଦେଇ ଆରାମରେ ସେ ଶୋଇଛନ୍ତି। ଆଜିକାଲି 400-500 ଦେଇ ତକିଆ ଆଣିଲେ ବି ଆମକୁ ନିଦ ହେଉନାହିଁ। ବିପି ବଢ଼ିଗଲା ଆଜ୍ଞା, ନିଦ ହେଉନାହିଁ। ମୁଁ ପ୍ରଭୁଙ୍କୁ ଧନ୍ୟବାଦ ଦିଏ, ଏ ବିଚାରା ଜଙ୍ଗଲରେ ଶୋଉଛନ୍ତି। ହାଲେଲୁୟା। ସେଠି ଆରାମସେ ଶୋଇଛନ୍ତି। ଏହିପରି ସମୟରେ ସେ ଗୋଟେ ସ୍ୱପ୍ନ ଦେଖୁଛନ୍ତି। କ'ଣ ବୋଲି ସ୍ୱପ୍ନ ଦେଖୁଛନ୍ତି? ସ୍ୱପ୍ନ ଯୋଗେ ପୃଥିବୀରେ ସ୍ଥାପିତ ଗୋଟିଏ ସୋପାନ ଦେଖିଲା। ସୋପାନ ସିଡ଼ି ପୃଥିବୀ ଠାରୁ ପୁରା ଗଗନ ସ୍ୱର୍ଗ ପର୍ଯ୍ୟନ୍ତ ପହଞ୍ଚିଛି ଗୋଟେ ସିଡ଼ି। ସେ କ'ଣ କରୁଛି? ସ୍ୱପ୍ନ ଯୋଗେ ଦେଖୁଛି। ତହିଁର ମସ୍ତକ ଗଗନ ସ୍ପର୍ଶୀ, ପୁଣି ଦେଖ ତାହା ଦେଇ ପରମେଶ୍ୱରଙ୍କ ଦୂତଗଣ ଆହରଣ ଓ ଅବତରଣ କରୁଅଛନ୍ତି। ଏମିତି ସ୍ୱପ୍ନ ଗୋଟେ ସେ ଦେଖୁଛନ୍ତି। ଆଜିକାଲି ସ୍ୱପ୍ନ ଭିନ୍ନ। ରାଜୀବ ଦାନିଏଲ କହୁଥିଲେ, ଏ ଯୁବା ଯୁବତୀ ମାନଙ୍କୁ ପୁଣି ସିନେମା ହଲେ ଗଲେ ପୁଣି ଯୀଶୁଙ୍କର ସ୍ୱପ୍ନ, ସେଠି ଯୀଶୁଙ୍କର ଦର୍ଶନ ମିଳୁଛି। ଚର୍ଚ୍ଚରେ ବସିଲେ କୁ ଝିଅର ଦର୍ଶନ, କୁ ପୁଅର ଦର୍ଶନ ନାଇଁ। ପ୍ରଭୁ ମତେ ଜଣାଇଲେ ତାକୁ ଆଗ ବାହା ହେବାର ଅଛି, କାହିଁକି ତାର ଚୁଟି ଗାଞ୍ଜା ପରି ଅଛି। ଦେଶୀ କୁକୁଡ଼ା ନ ମିଳିବା ସମୟରେ ଖାଇ ହେବ ବୋଲା। ଚୁଟିକୁ ଦେଖବାର ନାହିଁ, ଭଲ କରି ଚୁଟିରେ ଧରି ଚେକ୍ କରବାର, ତାକୁ ଟିକେ ବସାଇବାର, କେତେ ଦିନ ଆସୁଛି, ଉପବାସ କେମିତି କରୁଛି, ତାକୁ ଟିକେ ଭଲରେ ସ୍କାନିଂ ମେସିନ୍ ନାଇଁ କି ଭଲରେ ସ୍କାନ କରବାର। ଉପରେ ଦେଖି କାର ଗାଡ଼ି ଯାକ ଭଡ଼ାରେ ମିଶା ଧରି ଆସିଥିଲେ। ବାପରେ ଏଇଟା ମାନେ କିଣିଛି, ଆମ ଜୁଆଁ ଭଲ ହେଲେ ଏ ମା ବାପା ମାନେ ମିଶା ଭାଇଙ୍କା। ଆଜିକାଲି ସ୍ୱପ୍ନ ଭିନ୍ନ। ଜାକୁବ ଗୋଟେ ସ୍ୱପ୍ନ ଦେଖୁଛନ୍ତି। କେମିତି ସ୍ୱପ୍ନ? ସ୍ୱର୍ଗରୁ ପୃଥିବୀ ପର୍ଯ୍ୟନ୍ତ ଗୋଟେ ସିଡ଼ି ଲମ୍ବା ହେଇ ପଡ଼ିଛି। ଆଉ ସେଇ ସିଡ଼ି ଦେଇ ସ୍ୱର୍ଗର ଦୂତମାନେ ତଳକୁ ଆସୁଛନ୍ତି, ସେଇ ସିଡ଼ି ଦେଇ ସେମାନେ ଉପରକୁ ଯାଉଛନ୍ତି। ଚେତା ହେଲା ପରେ ସେ କହୁଛନ୍ତି, 17 ପଦ ପଢ଼ନ୍ତୁ। ପୁଣି ସେ ଭୀତ ହୋଇ ଆହୁରି କହିଲା, ପୁଣି ସେ ଭୀତ ହେଇ ଆହୁରି କହିଲା। କ'ଣ ବୋଲି କହିଲେ? ଏ କିପରି ଭୟାନକ ସ୍ଥାନ! ଏଇଟା ଗୋଟେ କେମିତି ଭୟାନକ ସ୍ଥାନ! କିପରି ଭୟାନକ ସ୍ଥାନ! ଏ ତ ନିତାନ୍ତ ପରମେଶ୍ୱରଙ୍କ ଗୃହ। ଏ ତ ନିତାନ୍ତ ପରମେଶ୍ୱରଙ୍କ ଗୃହ। ଏହି ତ ସ୍ୱର୍ଗର ଦ୍ୱାର। ଏଟା ହଉଛି ସ୍ୱର୍ଗର ଦ୍ୱାର। ହାଲେଲୁୟା। ମଣ୍ଡଳୀ ହେଉଛି ସ୍ୱର୍ଗର ଦ୍ୱାର। ଏଇଠିରୁ ଦେଇକିନା ଗଲେ ତ ଆମେ ସ୍ୱର୍ଗକୁ ଯିବୁ ନା। ଆମର ଲୋକମାନେ କହୁଛନ୍ତି ବାଟ ଭିନ୍ନ ଭିନ୍ନ, ଜାଗା ଗୋଟେ, ରାସ୍ତା ଭିନ୍ନ ଭିନ୍ନ, ସ୍ଥାନ ଗୋଟେ, ସେବା ଭିନ୍ନ ଭିନ୍ନ, ରୂପ ଭିନ୍ନ ଭିନ୍ନ, ପରମେଶ୍ୱର ପୁଣି ଗୋଟେ। ବାପରେ, ସେମିତି ହେଲେ ସମାନ ଛତିଶଗଡ଼ ଯିବାର ଅଛି ବୋଲି ସିଧା ଭୁବନେଶ୍ୱର ରୋଡକୁ ଯାଅ ତ, ଯାଅ ସମାନ ପହଞ୍ଚିବ ସେଠି। ରାସ୍ତା ଯଦି ଭିନ୍ନ, ସ୍ଥାନ ମଧ୍ୟ ଭିନ୍ନ। ଆମେ କୋଉଠି ଅଛୁ? ଗୋଟେ ରାଇଟ୍ ୱେରେ ଅଛୁ, ଉପଯୁକ୍ତ ସ୍ଥାନରେ ଅଛୁ, ଯୋଉଠିକି ସ୍ୱର୍ଗର ସିଡ଼ି ଲାଗିଛି। ହାଲେଲୁୟା। କୋଉଠି ସ୍ୱର୍ଗର ସିଡ଼ି କୋଉଠି ଲାଗିଛି? ପରମେଶ୍ୱରଙ୍କ ଗୃହରେ। ସେଟା ହଉଛି ମଣ୍ଡଳୀ। ଆଉ ଏଇଠି ଆମର ସ୍ୱର୍ଗର ଯାତ୍ରା ଆରମ୍ଭ ହେବ। ସେଇ ସିଡ଼ି ଚଢ଼ି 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 ଆମେ ସ୍ୱର୍ଗକୁ ଯିବୁ। ସେଥିପାଇଁ ମଣ୍ଡଳୀ ଛାଡ଼ିବାର ନାହିଁ। ମଣ୍ଡଳୀରେ ରହିବାର ପରିସ୍ଥିତି ଯାହା ବି ହେଉ, ମଣ୍ଡଳୀରେ ରହିବାର ପ୍ରିୟ ଭାଇ ଭଉଣୀ ମାନେ, ପରମେଶ୍ୱର ଆମମାନଙ୍କୁ ଅନୁଗ୍ରହ କରନ୍ତୁ। ଯୀଶୁ କହିଲେ, ମୁଁ ପଥ ସତ୍ୟ ଆଉ ଜୀବନ, ମୋ ଦେଇ ନ ଗଲେ ନାଇଁ। ସେଇ ସିଡ଼ି ଯୀଶୁ ଖ୍ରୀଷ୍ଟ କି ନାହିଁ? ସେଇ ସିଡ଼ି ଯୀଶୁ ଖ୍ରୀଷ୍ଟ। ମୋ ଦେଇ ନ ଗଲେ, ଆମର ଭାଇ ମାନେ ବିନା ସିଡ଼ିରେ ଏଇଟା ମାନେ ଟିକେ ପାଇପ୍ ମାନେ ଟିକେ ମାର, ଏଇଟା ମାନେ ଟିକେ ୱାରିଂ ଟିକେ କର। ଆମର ବିନା ସିଡ଼ିରେ ଆମର ଉତ୍ତମ ଭାଇଙ୍କର ଘର ଉପରେ ଟିକେ କଲର ଲଗାଉ ତ କେମିତି ପଡ଼ବ? ଆମର ନର୍ସ ମାନେ ଟେକି ନାହିଁ, ଇଞ୍ଜେକ୍ସନ ଦେଉ ଦେଉ ସେମାନଙ୍କର 18-19 ହେଇଯିବ। ହେବ କି? ହେବ ନାହିଁ ନା। ସିଡ଼ି ସିଡ଼ି ଆମକୁ ଦରକାର ନା, ଉପରେ ଚଢ଼ବାକୁ ସିଡ଼ି ଦରକାର। ଆଉ ସେଇ ସିଡ଼ି ପ୍ରଭୁ ଯୀଶୁ ଖ୍ରୀଷ୍ଟ। ଆଉ ସେଇ ସିଡ଼ି କୋଉଠି ଲାଗିଛି? ପରମେଶ୍ୱରଙ୍କ ଗୃହରେ, ମଣ୍ଡଳୀରେ। ଆମେ ସେଇଠିରୁ ଆମେ କ'ଣ କରିବା? ପାହାଚ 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 ଚଢ଼ି ଚଢ଼ି ଆମେ ତାହାଙ୍କ ନିକଟରେ ପହଞ୍ଚି ଯିବା। ହାଲେଲୁୟା। ସେ କହିବେ, ପ୍ରିୟ
भाई माने भौणी माने प्रिय मोर माँ बापा पुअरे झीरे मु मेघमाल पर्यंत पळाई आसिली सेठी उठिकिना आस आमे कोठी को दिबा तुम जो चिरकाल स्थान मुझे प्रस्तुत करी सेठी को पळाइबा परमेश्वर ये वाक्य दे आम समस्त को प्रचुर आशीर्वाद कर प्रभु दास आसबे आम को कढ़े आसतु समस्ते चक्षु बंद करवा आम प्रार्थना करने मंडली परित्याग करने उचित नुहे मंडली परित्याग कले विनाश अच्छी मंडली बिना आम पवित्र जीवन यापन आम करें स्वर्गर सीढ़ी मंडली लगी अति सुंदर भाव में परमेश्वर आम उत्साहित करिसेंती आम अनेक समय भावु आम जे मंडली रे रहीकिना कौन लाभ मात्र परमेश्वर आज पुनर्बार से आम को एनकरेज करिसेंती मंडली बाहर विनाश रही मंडली बाहर अपवित्रता रही मंडली बाहर मृत्यु रही कि प्रकार भाव में नयमी आपणार सर्वस्व हरेला महलन किलियन ए समस्त प्रिय माने आसंतु प्रभु आमान को ए पृथ्वीर सबुठारु उत्तम स्थान मंडली रखिचंती आमाने मंडली रे आमे रहिबा आमे थैंक यू जीसस आएगा यीशु यहाँ ले जाएगा हमको वहाँ आएगा यीशु यहाँ ले जाएगा हमको वहाँ वादा यीशु का पूरा हमको मिलेगा सियोन देश हमारा है देश रहते हैं हम पर जाएंगे हम अपना देश जाएंगे हम अपना देश प्रार्थना करिबा पवित्र मंगलमय पिता आमे तुमको धन्यवाद दउछु बाहर बुलुथिलु मंडली भितरे आमे आसी पारु नथिलु प्रभु आमे भाबुथिलु बाहरे आमाने सुख शांति आनंद पाइबु मात्र प्रभु सुसमाचार द्वारा तुमे आमको मंडली मध्य को तुमे आनिछ आमे तुमर धन्यवाद दउछु मंडली रे तुमे जत्न नउछ आम पाई मध्य प्रभु तुमे गोटे नहंकर जहाज तुमे तैयारी करिछ आमे तुमर गौरव महिमा करूछु प्रभु आज आमान को पुनर्बार तुम दासन द्वारा आमान को एनकरेज कल जे मंडली रहिबा केते गुरुत्वपूर्ण केवल मंडली राशि बसी जीवा ताहा नुहे मंडली रे आमे फिक्स ही आमको रहिबा को पड़िबो एहा तुमे कहिछ मु तुमको धन्यवाद देउछ राजा मु प्रार्थना करे जेतिकी भाई भौणी माने मंडली सहित जड़ित होइचंती सेमान आशीर्वाद करो आउ जो माने मंडली रो बाहर रहउचंती से माने जे प्रकार मंडली भीतर को आसीबे अनुग्रह प्रदान करो तुम दासन को तुम चंचल दौछि युवा अवस्था रे अति सुंदर भाव में तुम्हें व्यवहार करुछ आहरी अधिक तुम्हें तुम गौरव पाए व्यवहार करो तांको कलर देइतिबा पुओ को तुम्हें जत्न नियो देइतिबा मंडली को से अति उत्तम भाव में चलै परिबे दया करी सहाय्य करो सकल गौरव महिमा तुमको देई प्रार्थना प्रिय प्रभु यीशु नाम रे मागुछु आमेन।